ሀሌኩም ወደለ ዲብ ሀሌኩም ቃድረት ሰላመትና ከበቶ ሓይሳም ወሓይሳት መተቅብለት አዜ ለተሌ በርናምጅ ቴራብ ቱ። ዲብሊ ናይ ዮም በርናምጅ ቴራብ ደረሳይ ወእዳረት ላልብለ ርእስ እግል ነሀርስ ቱ። እትሊ ታውዴሕ እግል ለሀበና ዲብ ስቱድዮ ምስልና ለሀላ እስታዝ ሑመድ ማሕሙድ ሴድያይ ሙደርስ ዲብ ኩልየት ተዕሊም አስመራ ቱ። ከእስታዝ ሑመድ ማሕሙድ ምን አወለይት እስክ ሳምናይ ፈስል በህለት ምን አወለይት እስክ ምግበይት ደረጀት ወክምሰልሁመ እስክ ሳምናይ ደረጀት እተ ዐለ ወክድ ዲብ መድረሰት ትጃኒ መድረሰቱ አትመመ። ምን ሳምናይ ፈስል እስክ 11 ፈስል ዐለ እተ ወክዴኒ ዲብ ቦርዲን አስማጥ መድረሰቱ እንደ አትመመ ዲብ 12 ፈስል አካዳምየት ተዕሊሙ እግል ለአትምም ዲብ ሳዋ ከረ፣ ዲቡ ሄኔ ንቅጠት ዲብሎማ እንደ አምጽአ ሐቆሁ እበ ረክበዩ በክት እብ ዲግሪ እብ ለትወቀለት 3.93 ንቅጠት እንደ አምጽአ ዲብ ኩልየት ማይ ነፍሒ ዲብ ሰነት 2019 እብ ለትወቀለት ወለሔሰት ንቅጠት ለደሐራ ቱ። እትሊ ወክድ እሊ ሄኔ ክም ሴድያይ ሙደርስ እንዴ ገብአ ዲብ ኩልየት ተዕሊም አስመረ ለሀላ ሻብ ወኡስታዝ መሰል ሰኔት ቱ። ከዓመተን ህቱ ምን ተጃርብ ናዩ እግል ለሓኬና አው እትሊ አግቡይ እሊ ለአብጸሐዩ ስሉል እግል ንትናወል ቱ። ምስሉ ለገይስ ሄኒ ክመ እት መእተይ ለሐበርኮኩም ቱ፣ እዳረት ናይ ኦሮ ደረሳይ ከፎ እግል ትግባእ ክምሰል ብዲባ እቱ እግል ንህደግ ቱ። ምታብዐት በኪተት ዲብ እብል፣ እስታዝ ሑመድ ማሕሙድ እበ ለሀብከናቱ በክት እብ ስም ኩሎም በርናምጅ ቴራብ እግል ሐምደከ እፈቴ። ምኑ እንደ አትሌና እተ አወላይ ሰአልና እግል ንእቴ፣ እዳረት ተዕሊም እምብል ዲብ ህሌና ሚ ሽሩጣት እግል ተአትምም ብዲባ? ሽክረን ዐብዱ፣ እበ ሀብኮኒቱ በክት ሐመስኮኩም ወይሕለፍ ይፈቴን። ከእዳረት ተዕሊም እምብል ህሌና፣ እዳረት ተዕሊም፣ ለእግዳ ሓጀት ዲብ እዳረት ተዕሊም እግል ተአትመሙ ለወጅባ ለሳሕ ነፈር ዲብላ ሳሕ አካን ክመ እምብሉ፣ the right person in the right position ክመ ለትበህል፣ ለሳሕ ነፈር ዲብላ ሳሕ አካን እግል ልትወዘዕ ወጅቡ በለት። ከዲበ እዳረት፣ ለሳሕ ነፈር ዲብ ሳሕ አካን ወደዕካሁ ምን ገብእ፣ ከፎ ከምሰል ልትከበት እግል አዳም፣ እግለ መጽኡ ሐዲስ መደርሲን ልግበእ ወደረሰ ልግበእ ወእግለ ዋልዴን ሰበት ደርሰዩ፣ እሊ ዲበ ድራሰት ሰበት ሀለ ለሓጃት እሊ እግል ለአምሩ ቀድር ወመሻክል እግል ለአምጽእ እቱ ኢቀድርኒ። ሰበት እሊ ለሳሕ ነፈር ዲብ ሳሕ አካን ለእግደ ሓጀት ዲብ እዳረት ተዕሊም እግል ትግበእ ወጅበ ማለት። ግሩም፣ መምክን ለርእስነ ሐሬ እግል እናቅብሎ፣ ዲበ ተጃርብ ናይከ ሙሁም ሰበት ቱ፣ እብ ለትወቀለት ደረጀት ከማን እንዴ ደሐርካ ክም መሰል ሰኔት ጋብእ ህሌከ። ዓመተን ምን አወላይ ፈስል እስክ ሳምናይ ፈስል ዲብ መድረሰት ጃኒ ናይ አስማጥ ሐቆሁ ዲብ ቦርዲን ሐቆሁ ሳወ ትከሬካ። ከለቴለል ናይ መድረሰትከ እተ ወክድ ለይተ ንእሽነትከ ከፎ ምስል ዐለ አውካድከ ከፎ ትትነፈዕ እበ ዐልከ፣ ለሓላት ናይከ ሄኒ ከፎ መስል ክምሰል ዐለ ምስል አጅዋኡ እግል ትሽራሕ እግልነ። ምን አወልየ ንየት ዲብ ድራሰት ሰበት ዐለ እግልየ ምን አወላይ ፈስል፣ ዲብ አወላይ ፈስል ሽውያ ለደረጀት ናየ ድህር ለቤለ ዐለ ዲብ ለአወላይ ሰሚስተር 21 ክምሰል ፈገርኮ ዲብ ፈስል ለተረት ናይ ወስሙ ሰምዔኒ። ሐቆሁ እስታድ ትግረ ለደርሰኒ ለዐለ እስታዝ ሙሳ ዐቤ እበ ሀቤኒቱ ምክር ሰነት ለትመጽእ ህሌት ዲብ ምን አወላይ እስክ ሳልሳይ እግል እፍገር ብየ ለልብል ፍክር ሰበት ጸባጥኮ፣ ለንየቼ ሰኒ ዲብ ድራሰት ጌሰት ወምስላ ዲባ ወቀታ ገፍለት ለገብአ ጀዋይዝ ለነስኦ ደረሰ ክምሰል ርኤኮ መረ ቀንዐኮ ወዲብ ካልአይ ሰነት የን ዲብ ካልአይ ፈስል ለአንበትኮ ዲቡ ካልአይ እነ ፈገርኮ ዲበ ድራሰት ንየቼ እነ ትትወሰክ ጌሰት። ከለደረሳይ ዲብ እሊ ርኤነ ምን ገብእ ክመ ናየ ተጃርብ ንየት እግል ተህሌ እግሉ በ። አወለን ንየት ዲበ ድራሰት እግል ትምርሐከ ለትቀድር በለት። ንየት ሀለ እግልከ ምን ገብእ ለገብአ መሻክል አለብካኒ ወሰደይት ናይ ዋልዴን፣ መደረሲን ወሙጅተማዕ በዐቢሁ እግል ትርከብ ብከ በለት። ግሩም። ደረሳይ ልትበል ዲብ ሀለ፣ ዲብ አይ ዕምር ቱ እክል ሕድ እግል ልፈድብ ለቀድር ወለተህበዩ እንዴ ሰምዐ ዲብ መድረሰት ምንትጅ እግል ልግበእ ለቀድር ዲብ አይ ዕምር ቱ እግል ኒበል እንቀድር? ዲብ እሊ አዜ ምን ደረሳይ ዲብ ደረሳይ እግል ልትፈናተ ቀድር፣ ላኪን ግዳ ለዕምር እግል እሊ ንውደጋና ምን ገብእ፣ ዲባ ወቅት እክል አይሂድ ለልፍህም ዲቡ ዲባ ምግበይት ደረጀት ለሀለ ዲብ ወቅት፣ አውመ ምን ራብዓይ ፈስል እስክ ሳምናይ ፈስል ለበጽሕ ዲቡ መርሐለት፣ እትሊ ወቅት እሊ ዝያድ እን ልፍህም ለፈህም ናዩ እነ ልጠወር ገይስ መሰል ዕምር ናዩ። ወዲብ ካልአይት ደረጀት የን መስለሐት ሚ ተ ለሳልሆ ወሚ ተ መደረት ለትወዱ ዲቡ ኩሉ እነ ለእምሩ ሰበት ገይስ። ዕምር እግል ልፈንቴ ብዙሕ ልትቀደር ኢኮኒን፣ ላኪን ምን ደረጀት ዲብ ደረጀት ገይስ እን ህሌከ ለፈህም ናይከ እንደ ትወቀል ገይስ ወለ ምጅተማዕ እንደ ትርኤ ገይስ እንደ ትፍህመት ገይስ ለእስሉብ ናይ ድራሰት ከሰበት እሊ ዲብ እሊ ዕምር እክል አሒድ ምንመ ይእምብል ዲበ ምግበይት ደረጀት እክል አሒድ ለደረሳይ እግል ልፍሀም ቀድር በለት። ግሩም። ዲበ ዕምር ዲበ መድረሰት ተሬነ ምን ገብእ ኦሮ ደረሳይ ዲ ኮፎ እንደ ገብአ ፈዳብ እግል ልግባእ ቀድር ለእቡይ ኮፎ እግል ትጽበጦ ብዲብካ ብዛት እሎም ዲብ ብሩር ላለው ምስላ መናብረት ኮፎ እግል ትጽበጦም ብካ መሰል ሰኔት እንደ ገብኡ ዲብ መድረሰት ዝያድ እግል ነቲጀት ለአምጽኦ። እሎም ደረሰ እሎም እብ ኩሉ ጀሃት እግል ሰኒ እግል ልጸበጦ ወጅቦም በህለቱ። አዜ ርኤና ምን ገብእ ለመድርስ ለጸብጦም እቡ ገበይ ሀላ፣ ለዋልዴን ለጸብጦም እቡ ገበይ ሀላ፣ ለምጅተማዕ ለጸብጦም እቡ ገበይ ሀላ። እግል መሰል ለጅነት አባል ትትበህል ዲበ መድረሰት ዐቢ ዶር ለቦም በህለቱ። ከመድርስ ርኤና ምን ገብእ ለመድርስ ስታት ለብኡ ገበይ አድረሶት እበ አድረሰ ምን ገብእ ለደረሳይ እሊ ዲ ክምሰል ፈድብ ሸክ ለወዴ ኢኮኒን እብ ስታት ለታላ ገበይ አድረሶት። ካልእየን አላት ምህሮ እሎም ቲቺን አይድስ ልንብሎም እንግሊሽ አላት ምህሮ እና ሀምጻ እቡ አርአዮም ምን ገብእ እብ ከሪጣት ቱ ወላ ለሓጀት ተትራፋዕ ክትፈስል መጽእ ገአት ምን ገና ራፍዓያት ፈስል መጽእ እበ ገብአ ምን ገብእ ክእል ልርኡ ገብአው ምን ገብእ እብ ረስም፣ ዲብ ረስም እነ ረሰምከ ዲብ ፈስል ለተርእዮም ተ ሓጃት፣ እግል መሰል እሊ ዲብ ዕሉም ለሀላ ስርዐት ሀይከል ለልትበህል፣ ስርዐት ሓቀቆት ናብራ ለልትበህል ሀላ፣ ስርዐት ደዊር ደም ለልትበህል ሀላ፣ እሊ ሓጃት እሊ ኩሉ እሊ እብ ረስም አርእካሆም ቱ ምን ገብእ፣ ወብዕድ ሓጃት ዲብ እብ እደ ለልሸቄ፣ ገሌ እብ ዕጨይቱ ለሸቅዮ፣ እብ ጀረጥጥ ለሸቅዮ፣ እተ ደዋሒከ ለሀላ ሓጃት እብ ለሸቅዮ፣ ከእነ ሓጃት አሽቄካሆም ምን ገብእ ለመደርስ ዝያድ እግል ልፈድቦ ቃድሮ በህለት እሎም። ካሊእ፣ ለመደርስ፣ ለደርስ እንሀላ ለጥባጥ ናያ ክታብ ምስላ ዲብ ደዋይሕ ለሀላ ሓጃት ለልትርኤ ምስሉ፣ እግል ለትአሳስሩ ቡ በህለቱ። እሊ ለርኒንግ ኢን ኮንቴክስት እንብሉ በህለቱ። ለደዋሒና ምስሉ ወላ መሰል ለህይብ ሀላ ምን ገብእ፣ ለመሰል ምስለ ደዋይሕ ለልትርኤ ለደረሳይ ለልርእዩ ወለሳምዑ ወለተምትሙ ምስሉ ለነብር ሓጃት እቡ እብ ቅናዕ ዒነት ገበይ አድረሰ ምን ገብእ፣ ለደረሳይ እሊ ክምሰል ፈድብ ሸክ ለወዴ ኢኮን። ካልእ ለገብአ ጨቀጥ እግል ልውዴ እቱ ለቡን፣ ለገብአ ጨቀጥ ገብአ እቱ ምን ገብእ፣ ለደረሳይ ለድራሰት እነ መሽግ ምነ ሰበት ገይስ፣ ለገብአ ጨቀጥ እግል ልውዴ ለቡ መደርስ እግል ለአትፋርሆም አለቡ፣ ወለገብአ ጨቀጥ በርናምጃት እግል ልውዴ እቶም አለቡ ማለት። ምክር ወአሳጅዖት ክምሰላ እብ ለካተ ለጸንሐኮ ለእስታዝ ዲበ አወላይ ፈስል ለወደዩ እግልየ ምክር ወአሳጅዖት ወደ እግሎም ምን ገብእ ዝያድ ለደረሰ እንትናየት ገይስ ወእነ ፈድብ ገይስ በህለቱ። ከብሩር፣ ክሱስ ዲብ ብሩር ለሀለ ደረሳይ ምነ ተክኖሎጂ ወምነ እግል ልርከቡ ለወጅቡ መዋድ ናይ ድራሰት ብዙሕ ራይም ሰበት ሀላ፣ ለመደርስ ብዙሕ መትደጋግ እትለ እቡ እሊ ለአትሐዝዩ በህለቱ ወታብዖት። ካልእ፣ ከልፍየት ናየ ደረሳይ ለግረ ናዩ ምን አያቱ ሚ ለአምር ደረሳይ እሊ ወዲብ ቀፎ ነብር ሚ ሓለት ለሓለት ናዩ ሚ ትመስል እሊ ኩለ ሐፍዘ ምን ገብእ ለመደርስ ክእለ አመረ ምን ገብእ እብ ቀፎ ገበይ ክምሰል ሰዲ ሰበት ለአምር ለደረሳይ እግል ልፈድብ ዲ ወእግል ለአምሩ ብዙሕ መሻክል ኢወደ ዲቡ ክብድ ገበይ እሊ እግል ለታብዖ ወጅቡ በህለት። ሳልሰይት፣ እስታዝ ዲብ ፈስል አውመ መደርስ ለደርስ እንሀላ ሰለስ ዐይነት ደረሳይ ክምሰል ብኡ አመረ ምን ገብእ እሊ ዝያድ እብ ቀፎ ገበይ ሰድዮም ወእሊ ደረሳይ ሚ ለአትሐዝዩ ሰበት ለአምር መሻክል ኢለመጽእ ዲዮም ወዝያድ ለደረሰ እግል ለአምሮም ቀድር በህለት። እግል መሰል ዲእለ ርኤነ ምን ገብእ ዝያድ ፍድብ ለቤለው ሀለው አጊድ ለልፍህሞከ ወምግባያም ደረሰ ሀለው ሽውያ ገሌ ለጸንሖ ከልፍህሞከ ሀለው ወሽውያ ድዕፍ ለቤለው ሐመቅ ደረሳይ አለብናኒ ላኪን ሽውያ ድዕፍ ለቤለው ሀለው እሎም ህየን ዝያድ ደጋጋም ለለአትሐዝዮም በህለቱ ከእሎም እግል ለአምሮም ቡ ለመደርስ በህለት። ወላ እምትሓን ተአዳልን ህሌከ፣ ወላ ተደርስን ህሌከ፣ እሎም ዲዮም እናአተንከብከ፣ እብ ዝያድ እተ ምግባያም ደረሳ ለበዝሐ ወቅት ተህይብን ህሌከ፣ ለደረሳይ ለበዝሐ ወቅት ኢዶል ዲበ ምግበይ ደረጀት ሰበት ሀለ፣ ለበዝሐ ደረሳይ ዝያድ እብሊመ እግል ልሳዕዶም ቀድር በህለት። ወላ ጀርበ ለእፈግር እንሀላ፣ ወማ እምትሓን ወዲ እግሎም እንሀለ፣ ለህይቦም እንሀላ፣ ለምግባያም ደረሰ ዲቦም እናተርከደ ዝያድ ምስሎም ለገይስ ለበዝሐ ክፋል እግል መሰል ምን 10 ገአት ምን ገብእ ለሐምስ እግሎም ሌጸ ለገብአያ እግል ልግበእ በአን ለክልኤ ህየኒ እግል ለማረ ፈዳብያም ለገብአው ወላ ሰለስ እግላ ተሐት ለሀለው ደረሰ ሽውያ እተ ተሐት ደረጀት ክእል ሰለስ ደረጀት ናይ ደረሳይ ክምሰል ሀለ አመሮት አግዳቱ ወእግለ ደረሳይ ክምሰል ፈድብ ለወድዩት በህለት። ሳልሰይት ክምሰል ካልእ ለእንርእያ ህየን መሰል ሰኔት ግብአት በእስታድ ኖሱ መሰል ሰኔት እግል ልግበእ እግሎም ቡ ወመሰል ናይ ዐውታም ዲብ ዕምሮም ዲብ ድራሰቶም ለተዐወተው አንፋር ብዕዳም እቦም መሰል እግል ለሀቦም ቡ እግሎም እግል ለዕዘም ዲብ ፈስልቱ ወለ ዲብ መድረሰት ክእሎም ህየን ዝያድ ናዮም ተጃርብ ወእግል ለሀብዎም ወጅቦም በህለት። ከዲብ ዋልዴን መጸነ ምን ገብእ ዲብ እለ ቀፎ እግል ልስደዎም ቦም አወለውየት አዳለዮት ናይላ መዋድ ናይ ድራሰት ከራሪስ ቱ ወላ ክትበት ቱ ወላ ለአትሐዝዮም ሓጃት ኩሉ እግል ነአዳልዩ እግሎም ወጅበነ በህለቱ። ዝያደ ዲበ ብሩር አደ ብዝሐ ክትበት ኢልትረከብኒ ለበዝሐ ወቅት ክትበት ነትዛቤካቱ ወለ ምን መድረሰት ነሰአልካቱ ዝያድ እግል ለሀሌ እግሎም ወጅቡ በህለት። ክምሰል ካልአይ ሰደይት እግል ንውዴ እግሎም ብነ በለቱ፣ እግል ንስደዮም ብነ እሎም፣ እብ ሕፍዝ ልግበእ ከራዲሶም እግል ንቀልፉ እግሎም፣ አውመ ለእግል ለትሐዝዮም ሓለት እግል ነአዳልዩ እግሎም ብነ በለት። ካልእ ሕነ ኢእንቀድር ገብአነ ምን ገብእ ዲብ ብሩር አድር ኢካሁ ምን ገብእ ዲብ ሰደይት ብዙሕ መሻክል ሀላ። ዲብ እድንያ ካልእ ዲብ ልትፈረር ምኖም ወብዙሕ ኢትርእዮምነ። ክሎም ደረሰ እሎም እንተ ኢትቀድር ገብአከ ምን ገብእመ አዳም እንደ ወዴከ እግሎም ወእብ አዳም ክምሰል ደርሶ እግል ትውደዮም ወጅበከ በለት። ግሩም እስታዝ ሑመድ፣ ኦሮ ደረሳይ ምን መድረሰት እንደ እሪመ እብ ብዕድ ወለፍ ወእሉ ለመስል ምስሉ ዲብ ገይስ እንርእዮ። እሊ አዜ ምዶል ቱ ለልትሌሌ ወምኑ እግል ሊርኢ ሜኒ ለመደርሲን ምን ገብኦ፣ ለደረሳይ ኖሱ ምን ገብእ፣ ለዋልዴን ኖሶም ምን ገብኡ፣ ሙ እግል ልውደው ሀለ እግሎም፣ ዲቡ አተ ምን ገብእ ሄኒ ምኑ እግል ነአፍግሮ፣ ሙ እግል ንውድ ሀለ እግልነ ወሙ እግል ንታባዕ ወጅብ። ፈዕለን እሊ ደረሳይ እሊ ዲብ እለ ወልፍ እሊ ወለመስሉ አተ ምን ገብእ ትርእዩ ዲበ ድራሰቱ እንደ ናቅስ መጽእ ለአና እንትጀት ናዩ ወላ ሐተ ለጠባይዕ ናዩ ከማን እንደ ልትቀየር መጽእ በለት። ክል ዶል እሊ ነቲጀት ናዩ ምነ ለዐለዩ ወለ ጠባይዕ ናዩ ምነ ለዐለዩ ልትቀየር እንደ ሀለ እሊ ወቅት እሊ ሰደይት ለለአትሐዚ ዲብ ወቅት በለት። ክል ደረሳይ እሊ አወለን ምን ልቀደር ምን ቀደሙ ዲብ ከእነ ለመስል እግል ልእቴ ኢወጅቡኒ። ድራሰት ለእግድ ምን አሳስ ናይ ሐያት ናይ መንበሮ ሚን አድም ሰበት ተ፣ ዲበ ድራሰቱ ሌጠ እሊ ምን ወዴ ምን ለአተርግድ ለሔሳ ገብእ በለት። ካልእ ዲብ እሊ አተ ምን ገብእ እሊ ደረሳይ እሊ ለዋልዴን ናዩ ልግበእ ወለ ደረሳይ መደርስ ናዩ ልግበእ ወለ መጅተማዕ መልህያሙ ልግበእ እግል ልምከሩ ቦም ወእግል ልስደዉ ቦም። ምክር እምብል ለህሌና፣ ሐተ ካፊ ወቅት እነ ሀብካ፣ እነ ቀረብካ ዲቡ መሻክል ለሀለ እግሉ ክሉ ትርእዩ ወተሐፍዙ በለት። እሊ መሻክል ክምሰል ሀለ እግሉ ወለ ለዒን ናይ እሊ መሻክል እሊ ሐቆ ወለአመርካ ገበይ ባልሖቱ እግል ትሕሰብ ብከ በለት። ግሩም። አዜ መሰለን ዲብ መደይን ርኤና ምን ገብእ ቴክኖሎጂ ሀላ ወብዕድ ተጠውራት ዲብ ብሩር ላኪን አግዳ መታክል ጋበት ለህሌት ለኦሮ ደረሳይ ሐምቀ ምን ገብእ ለዋልዴን ለነቁስ ዲበ መደርሲን ወድዎ፣ ለመደርሲን ዲበ ዋልዴን ወድዎ፣ ወገሌኦም ሄኒ ዲበ ደረሳይ ወድዮ። ከእሊ ጅነ ለሐምቃ ምን ገብእ ዶር ናይ እሎም ሰልሲቶም ከፎ እግል ልግበእ ቡ ቱ፣ ወላ ሕምቅ ናዩ እግል ልትሌሌ አው እግል ልትፈረግ ለዝያድ ዶር ናይ መደርሲን ወዋልዴን ወለ ናይ ለደረሳይ ናይ አዩ ምኖም ቱ እግል ኒበል እንቀድር ዲብ ፈረጎት ወአሌለዮት ናይ እሊ። ዲብ እሊ ርኤና ምን ገብእ ዲብ ክሎም ሀለ ለገበይ ነግና አመሮት ለነቁስ በለት። ለመደርስ እግል ለደረሳዩ ወለከልፍየት ናይ ደረሳዩ እግል ለአምር ቡ፣ ለዋልዳይ እግል ለአምሩ እግል ልራቅቡ ቡ፣ ወለ ደረሳይ ኖሱመ ህዬ እበ ድራሰቱ እግል ልትአየስ ቡ። እግልሚ ክምሰለ ስሉስ ርክን ቱ፣ ምስል ለሸቁ በለት ቱ። ለመደርሲን እምበል ለዋልዴን እግል ልሽቀው ኢቀድሮ፣ ወለ ዋልዴንመ ህዬ እምበል ለመደርሲን እግል ልሽቀው ኢቀድሮ እትለ አካን ለበለት ቱ። ወለ ምግብ ናዮም፣ ምግበይት ንቅጠት ርኤና ምን ገብእ ለደረሳይ ቱ። ከእሊ ለከልፍየት ናዩ ወለ ጠባይዕ ናዩ ለአዳብ ናዩ ኩሉ እግል ልሕፈዝዉ ወጅቦም በለት። ለሀይከ ዲብ ለሀይ ለለአጠገዕ እንዴ ኢገብእ ለአማንታ ወትትርኤ እት ለበዝሐ ወቅት። ለደርሶ ለይሀለው መደርሲን ለልትበህል እቱ ወቅት ገሌ ትርኤ በለት። ለመደርስ ዲ ለደርስ ሀላ ወለትዕብ ሀላ፣ እንተ ለዋልዳ ህዬን ለዶር ናይከ ምስለ መደርስ ወምስለ ደረሳይከ ዲብ ራቀቦት ሚ ቱ እግል ልትአመር ቡ በለት። ለሸበቀት ፍንገ ክሎም ለህሌት ትርድት እግል ትግበእ በለት። ለዋልዴን አይ ዶል ዲብ መድረሰት ነመጠው እበ ነቲጀት ናይ ደረሳዮም፣ ናይ ጅናሆም፣ አውመ ህዬ ለአደብ ናዩ እተ መድረሰት ቆፋ ሀለ እግል ልራቅቦ ወጅቦም። ወመደረሲንመ እሊ ክምሰል ረአው ዝያዳ ሰበት ልተባብኦ። ላመ መደረሲን ህዬ ክእነ ዓይነት መሻክል ረአው ምን ገብእ እግለ ዋልዴን እብ ተለፎን ቱ ወላ ነረከብከ እብሊ ቱ ወላ እብ መድረሰት ገበይ መድረሰት ቱ እግለ ተሐብር ቡ። እግለ ዋልዳይ፣ ዋልዳይ እነ ማጽአ ምስሉ ትርእዩ ለበርናምጅ ወሐቆሁ እግል ገበይ ናይ ፍትሐቱ ዲበ ተህድግ በለት። ግሩም። እስታዝ ሕመድ፣ መሰለን አዜ ገሌሆም ደረሰ ነአሽ ዲብ ህቶም ፈዳብ እዮም እንርእዮም፣ ምን አወለይት እስክ ካልአይት አው እስክ መአንብተይት አው እስክ ምግበይት ደረጀት በሎት ፈዳብ እዮም እንርእዮም፣ ላኪን ለሐምቆ። ገሌሆም ሄኒ ሰልፍ ሓምቂን እንደ ዐለው ከሐሬ ፈድቦ። ለፈርግ ሚ ቱ፣ ምን ሚ ቱ ለመጽእ ለተቅይራት እሊ? እሊ ፍዕለን ዲብ መድረሰት እግል ትፈድብ ወእግል ትሕመቅ ሐቴ ዲበ ንየት ናይከ ለትርግዝ ለዐቤት ለንየት ናይካ ተ ዲበ ድራሰት ለህሌት እግልከ። ንየት እምብል እንህሌና ለደረሳይ ምን ጅወቱ እነ ሰማዕዩ፣ ምን ከብዱ እነ ሰማዕዩ፣ አነ እግል እፈድብ ብዬ፣ ለመርሐለት እለ እግል እብጸሕ ብዬ ወእግል እክደም ብዬ ቤለ ምን ገብእ፣ እትሊ እግል ልፈድብ ቀድር በለት። ወለእሊ ሕሳብ እሊ ዲበ ለደህረት ደረጀት ንኢበጽሑ፣ ዲብ ካልአይት ደረጀት አውመ ወበይት ደረጀት ክምሰል አተ ነሐስባ ዝያድ እግል ልፈድብ አውመ ህዬ መሊሃም ሳልሓም እነ ረክበት ለወቅት እሊ ምስሎም እግል ልህደግ ዲብ ድራሰቱ ወምስሎም እግል ልሽቀ ቀድር ከእግል ልፈድብ ዝያድ ቀድር በህለት ቱ። እብ አንጻሩ ለኦሮ ርኤነ ምን ገብእ ድድ ናይ እሊ ለኦሮ ርኤነ ምን ገብእ እነ ፈዳብ ዐላ ዶል ሓሪት ዲብ ናይ ወለፍ ናይ ሰጃይር ቱ ወለ ገሌ ቱ ምስል ተክኖሎጂ ካልእ በርናምጃት እንሸቅል አነብት በህለት ቱ። ወእግለ ድራሰት እነ ለሐዝገ ለወቅት ናዩ ለበዝሐ ወቅት ዲብ ካልእ መጃላት እነ ለህይብል አነብት በህለት። እሊ ሐቴ እብ መልህያም ናዩ ለእግደ መልህያም ናዩ እግል ልግበኦ ቀድር በህለት። አማ ለደዋይሕ ማ እሊ ማ ህዬ መሻክል ወዴ ዲቡ በህለት። ለደዋይሕ ለዲበ ሀላ ማ ዐይነት መጅተማዕ ዲብ ነብር ሀላ፣ ለመጅተማዕ ዲብ ሀላ እግል ድራሰት ዐውል ለህይባ ወለ ኢኮኒ። ወዲብ መልህያም ህዬ ድራሰት ለፈቱ መልህያም ቶም፣ ዲብ ድራሰቶም ናጅሓም ቶም ወለ ኢኮን። ዲብ ካልእ በርናምጃት ለነስእዉ ቶም። አዜ ዲብ እሊ እክትላፍ ሀላ። ሐቴ እበ መልህያሙ ካልአይት ለደዋይሕ በዐቢሁ ህዬ ዲቡ መሰል ሰኔት ረክበ ምን ገብእ ለደረሳይ ዝያድ ለአተባብዑ ሰድዩ ወእግል ልፈድብ ለአነብት በህለት። እነ ፈዳብ እንቱ እነ ገይስ ዐላ እሊ መታብዐት ናይ ዋልዴን ኢረክባ፣ ናይ መደረሲን ኢረክባ፣ መዋድ ናይ ድራሰት ነቅሱ ገብአ። እሊታት ሐቆ ነቅሱ ወምስል እሊ ጨቅጥ ናይ መልህያሙ ሐቆ ሀለ ዲቡ፣ መድረሰትና ሐድገ እግል ልሕመቅ ቀድር በህለት ቱ ወቅት። ግሩም፣ ጨቅጥ ናይ ዋልዴን አዜ እብ ክልኢቱ ርኤነ ምን ገብእ፣ ገሌሆም ለዋልዴን ለጅናሆም እግል ልፈድብ እግሎም ዲብ መድረሰት ጨቅጥ ወዱ ቶም፣ ወገሌሆም ህኒ ዝያድ እግል ልሕመቅ ለትፈናተ አሽቃል ወብዕድ አብሱር እብ ጨቅጥ ወዱ ቶም። ከጨቅጥ ናይ ዋልዴን መደረቱ ሚ ተ ወመንፈዐቱ ሚ ተ ዲብ ድራሰት? አይወ፣ እሊ ክምሰለ እምቤሉ ለጨቅጥ እብ ክልኤ ገበይ ቱ እግል ንሽርሕ ለእንቀድር በህለት ቱ። ለኢፋሎታይ ጨቅጥ ለእምብሉ ወለሽቅል ወስክ ዲቡ፣ ካፊ ሽቅል ወቅት እግል ልሽቀ ኢተህይቡነ ለደረሳይ እግል ልዛክር። መሰለን ዲብ ድካን እነ ዐላ እነ ልስዕ ቦርሰቱ ነስእ ወፈስል ገይስ። ለደረሳይ እሊ እት ፈስል ይሀላን በህለት። እት ፈስል ምንመ ሀላ፣ ግሱይ ምንመ ሀላ፣ ለስእሊ ናዩ ሀላ እንኢኮን፣ ሐንገል ናዩ ሰበት ይሀላ፣ እግል ልሽቄ ኢቀድር፣ ክእሊ መደረት ለመጽእ ዲቡ እግል ለሐምቅ ቀድር በህለት። ካልእ ዲብ ካልእ እድንያ፣ ዲብ ጃርዲን ቱ፣ ዲብ ካልእ እግል ለኦኮ ቀድር ወንትዕብ እነ እንቱ መጽእ ዲብ ፈስል ኢደርስኒ አው ሰክብ አው መፈግር ምነ እለ በህለት። ክሊ ጨቅጥ እሊ፣ ለኢፋሎታይ ጨቅጥ እግል ልብደ ወጅቡ። ዲብ መድረሰት ለአሆታይ እምብሉ ለህሌነ እግል ልፈድብ እነ ያካ ዝያድ መዋድ ድራሰት ተአዳሌ እግሉ፣ ምክር ተህይቡ፣ አዳም ብዕዳም እነ አምጻካ ክምሰል ዛክር ለለአዛኩር አንፋር ተመጽእ እግሉ ለለአድሩሱ በህለት ቱ። ክእሊ ህዬን ዝያድ እግለ ደረሳይ እግል ለአተባብዑ ቀድር በህለት ቱ። ከአዜ ለጨቅጥ እግል ልብዘሕ አለቡን እብ ክሉ መጃል በህለት ቱ። ጨቅጥ ሕዱድ እግል ለህሌ እግሉ በህለት ቱ። ለደረሳይ እበ ለኢተሐስዩ። ወላ እንተ እግል ልፈድብ እግልካ እነ ሐዜካ ብዞሕ ሓጃት እሉ ተአበዜሕ እቱ ገአከ ምን ገብእ ለደረሳይ ዝያድ ለሐንገሉ ብዙሕ እግል እሊ ልውዴ ኢቀድር። ሰበት እሊ ለጨቅጥ ሕዱድ እግል ለህሌ እግሉ ወጅቡ በህለት። ግሩም፣ እትሊ ወክድ እሊ እድንያ ዲብ ተጣውር እተ ትሄርር እቱ ለህሌት ወክድ ቱ፣ ከአዜ መሰለን ዲብ ቴክኖሎጂ ርኤና ምን ገብእ፣ ቴክኖሎጂ ሐቴ ዲብ መድረሰት እክለ ኢኔፍዓይ ክምሰልቱ፣ ካልአይት፣ ዋልዴን እግል ደረሳሆም እንዴ ቤለው ክምሰል ላፕቶፕ፣ ኣይፓድ፣ ተለፎናት ወብዕድ ለአመጽኦ ሀለው። አዜ ዲብ ገሌ አክል ሕድ ለደረሰ እብ ዋጅብ ዲብ ልትናፈዑ እቡ ዲብ ትርኤ፣ ገሌ ህኒ ለበዝሐ ወክዶም ዲብ ጌም ወዲብ ብዕደት ምህናት ለገይሶ እቡ ትርኤ። ከዓመተን እትሊ አላት ጥውር ሐቴ ለመንፈዐቱ እክልኢ ተ፣ ክምሰልሁመ ለመደረት ለናዩ እክልኢ ተ፣ ካልእ ዲብ አውካድ መትናፈዖትነ ሄኒ ከፎ እግል ንትናፈዕ እቡ ብነ። ሳልሰይት ዲበ ብሩር ለሀለ ክእነ ለመስል አላት እግል ልእተዮም ሄኒ ዶር ናይለ ዲብ መዲነት ለሀለው ውላድ ለብሩር ምን ገብእ ወውላድ ለመዲነት ሚ እግል ልግበእ ብዲቡ ምሰል ሲተን ለሰአላት አድሕድ ሰበል ሻበ። አይወ፣ እትሊ እዴ ቴክኖሎጂ እበ ሐቴ ኔፍዓይ ቱ ወእብ ካልእመ ክሉ ለሸክል ሀለ ዲቡ፣ አሆታይ ሀለ ዲቡ፣ ወለ ኢፋሎታይ ሸክል ሀለ ዲቡ በህለት። እተ አሆታይ ርኤነ ምን ገብእ፣ እሊ ቴክኖሎጂ ለአቃልሉ እግልከ እግለ ገበይ ድራሰት። እግል መሰል ለክትበት በደል ረፌዕ፣ ሰለስ ክታብ፣ አርበዕ ክታብ በደል ረፌዕ ለክትበት ዲበ ሞባይልከ እነ ወዴካሁ ዲበ ታች ሀለ እግልከ ምን ገብእ፣ ዲቡ ዲብ መኪነት እነ እንተ ትርኤ፣ እነ ትገይስ ትርኤ፣ ተእያካ እነ ህሌካ ትርእዩ በህለት። ካልእ በደል ረፌዕ፣ በደል ብዙሕ ሓጃት ረፌዕ፣ ቀልል እግልከ ለእሊ ናይከ በህለት። ወእግለ ሓለት ናይ ገበይ ናየ ድራሰት ህዬን ለአቃልሉ ወክምሰል ልትፈቴ ወዲ። አይ ዶል ሐዲስ ሓጀት ርኤከ ምን ገብእ፣ ምስለ ሐዲስ ሓጀት ልትወዴ ለስሕባከ ዝያድ ለስሕባከ ለአትናይተከ መጽእ በህለት ቱ። ክብሊ ብዙሕ መናፍዕት ቡ ለቴክኖሎጂ። እበ ካልእ የን ዲበ ድራሰት ሌጠ ለትናፍዑ ሐቆ ለኢገብአው ካልእ ዲብ ፊልም ቱ ወለ ዲብ ካልእ ሓጃት ንርአው ብዙሕ ነሳምዖ ቡ ወቅቶም ለበዱ ምስል ቴክኖሎጂ ወዶል ሓሪት ለደረሳይ እሊ ዲብ ሕመቅ ነፍሱ በለት። ከብዓመተን ርኤነ ምን ገብእ ለቴክኖሎጂ ዲብ ድራሰት ንትናፍዖ ገብአነ ምን ገብእ ለሔሰ ገብእ። ዲብ እለ ክምሰል መሰል እግል አምጽእ እግልከ ዲብ ራብዓይ ሰነት አተሙ ምን ህሌኮ አይ ዶል ወረቀት ቱ ለትአዳሌ ለተቀርብ በህለት ቱ እለ ርእስ እለ ናይ ቴክኖሎጂ ቱ ለቅሩብ ለዐልኮ። ሞባይል ሀለ እግሎም እሊ ደረሰ ሞባይል ቴክኖሎጂ ለልትበህል እሊ ላፕቶፕ እምብሉ ለህሌና፣ ለታብሌት፣ ለአይፓድ እምብሉ ለህሌና። እለ ሀለ እግሎም ወለ ኢኮን ለትሐፍዝ አወላይ እሊ ናየ ዲብ ኮሌጅ ለበልዐለ። ሀለ እግሎም ኢኮን ወዲብ ምን ልትናፍዑ። አዜ ርኤነ ምን ገብእ ምነ ባልሳም እግልዬ ለዐለው 88.9 ዲብ እግል ድራሰት ሌጠ ለልትናፍዑ ራክባም ዐልነ በህለት ቱ። ወለተርፎ 11.3 ለገብኦ እሎም ህዬኒ ዲብ ካልእ ክምሰል ልትናፍዑ፣ ካልእ መጃል ልትናፍዑ፣ ቪድዮ ልግባእ፣ ቪድዮ ልርኡ ቡ፣ አፍላም ልርኡ፣ ካልእ ዲብ ዕንካ መሻክል ወዴ በህለት ቱ። እተ ዕንታት ናይከ ኢዶል ምስለ በርሀት ናይት ገይስ ጋከ ምን ገብእ መሻክል ሰበት ወዴ። ብዙሕ ወቅት እብ ኩሉ እግል ልህሴነ ቀድር በህለት። እሊ እግል ነአትአታተ ገብአነ ምን ገብእ ዲበ አብያት መዳርስ ናይና እሊ በርናምጃት እሊ ዲበ ብሩር እብ ክሱሰን እግል ልምጸእ ገብአ ምን ገብእ ለመንፈዐት ናዩ እግል ነአድርሶም ወጅበነ በህለት። ለመንፈዐት ናዩ እበ እግል ቴክኖሎጂ ለለአምሮ አውመ ህዬን ፈዳብያም ለልትበህሎ ዕዉታም ዲብ ድራሰቶም ለገአው ሙጅተመዕ አንፋር እንዴ አምጸእነ እግለ ደረሰ እግል እሊ በርናምጅ እግል ንውዴ እግሎም ብእነ በህለት። እሊ ናይ አትፋዝዖት በርናምጅ እግል ንውዴ እግሎም ብእነ፣ እሊ መንፈዐት ናዩ ክእናተ ለቴክኖሎጂ ክእነ ትናፍዕ እንዴ እንቤ ዝያድ ለፈህም ናዮም እግል ነአትጸውር ወጅበነ በህለት። ግሩም። ኦሮ ደራሳይ ምዶል ቱ ለዲብ ርሑ እክል ሕድ ደማነት ለወዴ አው እንደ ሳጅ እግል ልትሃጌ ለቀድር? ምደርስ ምን ለአደርሶ ቱ ወለ መጅሙዐት ምን ደርስ ቱ እክል ሕድ ሳጅዐት እግል ልውዴ ለቀድር? ዲብ እጅትማዕየቱ ምን ገብእ፣ ዲብ መድረሰቱ ምን ገብእ፣ ዲብ ሸርሕ ናይ ምን ገብእ፣ ምን መዳየገት ናይ ብዕዳም እግል ልድሐን ዲ፣ ከፎት ለእግቡይ እግል ኒበል እንቀድር፣ ሳጅዐት እግል ልክለቅ ዲብ ርሑ ደማነት ኖስ። እሊ ክሉ እግል ልግበእ ቀድር፣ ሐቴ ለመደርስመ እግል ለአምጽኡ ቀድር፣ ወለ ዐበ ህዬን ለደረሳይ እሊ እግል ለትአማመን ገብአ ምን ገብእ፣ ምስል ጅማዐቱ እግል ልህደግ ብኡ፣ ምስል አክትበት እግል ልፈትሽ ብኡ፣ ምስል ኢንተርኔት፣ ምስል ዒን ናይ እሊ ድራሰት፣ ምስል ኩሉ ብዙሕ አካናት ምኑ እግል ልጅማዕ ብኡ ማለት። እሊ ምን ኩሉ አካናት ለረክበዩ ዝያድ ዲብ ነፍሱ ደማነት ለህይቡ ማለት። ወቂለ ላመ መደርስ ታብዕ ገብአ ምን ገብእ መደርሲን ሀለው አዜ ብዙሕ ለጽበጥ እብ ለቀለት ገበይ ለልሀይቡካቱ በህለት። ለቀለት ገበይ ለልሀይቡካቱ ወለአትሐላለፉ እትከ በህለት። እሊ ረክበ ምን ገብእ ለደረሳይ እብ ኩሉ ጀህት ዝያድ ብዙሕ አከበ ምን ገብእ፣ ብዙሕ ሐብሬ አከበ ምን ገብእ ዲብ ርሑ ደማነት እግል ለአምጽእ ቀድር በህለት። ግሩም እስታዝ ሕመድ መሕሙድ፣ ላመ ወክድና ዲብ ተምምቱ መጽእ ለሀላ፣ ከዘ ክም ምንካመ ተጃርብ እግል ልትነሰእ ብዲቡ ይኩኒ፣ እግለ ብዕዳም ሽባን መሰል እግል ልግባእ፣ እክል ሕድ እንተ ዲብ አይ ዕምርቱ ተቅይር ዲብ መድረሰት ለአምጸእከ፣ ብዘበጥ እትሊ ዕምር እሊ እክል ሕድ ዲብ ርሕየ ዲብ መድረሰት ነቲጀት ዲብ ምራየት ርኤትኒ ለትብሉ ቱ ወክድ ሰነት ከም ዐላ ወለ ዕምር ከም ዐላ? አና ዲብ ክልኤ ወቅት ቱ ክምሰል ተቅይር ለአምጸእኮ። ሐቴ ዲብ ምግበይት ደረጀት ነህሌኮ በለቶ። ዲብ ምግበይት ደረጀት ነህሌኮ እስክ አዜ ምና ለለአትፈክረኒ በርናምጅ። ዲብ ምግበይት ደረጀት ለአቨሬጅ ናየ አውመ ህዬ ለምግበይት ነቅጠት ናየ እንተ ትወቀልት ለጌሰት ወዝያድ ዲብ ምን ሱሳይ እስክ ሳምናይ ለሀለ ወቅት ዲቡ ዝያድ ተቅይር ለአምጸእኮ እቱ ወቅት ዐለ። ምኑ ሕልፍ እንቤ ዲበ ካልአይት ደረጀት ሐቆ በጽሐኮ፣ ምስለ ብዝሔ ናየ ሕሰስ ገሌሁ ለእንተ ለኢተሐዝዩ መጃል ገብእ፣ የምክን እንተ ሕርያን ብከ እትሊ ወቅት እሊ ዲቦታት እደ ለነቅጠት ዝያድ እንደ ትወድቅ መጸት በለቱ። ምኑ ዲብ ኮሌጅ ክምሰል አቴኮ ለዐበ ተቅይር ለርኤኮ ዲበ በለቱ፣ ምን ካልአይ ሰነት እስክ ራብዓይ ሰነት እለ ለዐበ ተቅይር ለአምጸኮ ዲበ ገሌ በላ በለቱ። እስክ ደዋይሕ ዕሽሪናት ለዐለ ዲበ ዕምር። እስክ 21 ለዐለ ወቅት ምን 19 እስክ 21 ለዐለ ወቅት እሊ ዝያድ ዲብ ኩልየት እሊ ለርኢኮ ዲብ፣ ተቅይር ለርኢኮ ዲብ ወቅት። ግሩም፣ ዲብ ደንጎባ እግል ተሓልፈ ለተሐዜ ርሳለት አው ልእከት ዲብ ሽባን፣ ዲብ ደረሳ፣ መደርሲን፣ ዋልዴን ወብዕደት ለትከስስ ሐጀት ምን ተለ? እሊ ዲብ መጃል ተዕሊም ክሎም ክምሰል ሐቴ ስሉስ ርክን እንደ ገብአው እግል ልሽቀው ሰበት ወጅቦም፣ ለመደርሲን ዲ ምስለ ደረሳይ ለዕላቀት ናዩ ተማም እግል ትግባእ ወክምሰል ወጅባ አትሐላልፍ ፈተ በህለት ተ። ከእሊ እሊ ክምሰለ እምብሉ ለጸንሐና አይ ዶል ደረሳይከ ፈተሾት እግል መደርስ ለሔሳ ገበይ ቱ። ለክልፍየት ናዩ መመስል፣ ለግረ ናዩ ምትመስል እለ ሐፈዝከ ምን ገብእ ዝያድ እግል ዲብ መሻክል ለኢለመጸካኒ ወለ ደረሳይመ እግል ልፈድብ ቀድር ወለ እግል ደረሳ ልትበሀል ሀለ ምን ገብእ ደረሳይ ንየት እግል ልውዴ ክምሰል ቡ ወእግል ዋልዴኑ እግል ለሐሽም፣ እግል መደርሲኑ እግል ለሐሽም ወእግል ለስምዖም ክምሰል ወጅቡ እግል አትሐላልፍ ፈቴ። ዋልዴን እብ ዐቢሁ መራቀበት ደረሳ ዲባ ዐቢ ዶር እግል ልተልሀው እብ ሰዳይት እብ ለገብአት ገበይ፣ እብ ሰዳይት ወእብ ዐቢሁ ለምጅተማዕ ህዬን፣ እብ መዋድ ልግባእ፣ እብ ሒለት ልግባእ፣ እብ ግሩሽ ልግባእ፣ እብ ረአይ ልግባእ ወእብ በሊስ ልግባእ እግለ መድረሰት እግል ለሳጅዕዋ ወእግል ለስደዋ ክምሰል ቦም ለአትሐላልፍ ፈቴ። ግሩም እስታዝ ሕመድ መሕሙድ ሴድያይ ምድርስ ዲብ ኩልየት ተዕሊም አስመረ፣ እብ ስም ኩሎም መተቅብለት በርናምጅ ቴራብ እግል ሐምደከ እፈቴ፣ ወእንሻላ ዲበ መጽእ ለሀላ አውካድመ እብሊ ወእግሉ ለመስል መምክን ነቲጀት ናይ ደረሳነ ዲብ ኩልየት ሚ መስል ዲቡመ ኦሮ ሕፍዝ እንደ ወዴከ ተውዴሕ እግል ተሀበና ሰእየትና ተ። እብ ስም ኩሎም መተቅብለት በርናምጅ ቴራብ ሄኒ እግል ሐምደከ እፈቴ። ሽኩረን። ሓይሳም ወሓይሳት መተቅብለት እግል ዮም ዱሉይ ለዐላ እብ ክሱስ እዳረት ወደረሳይ ለልብል ምስል እስታዝ ሕመድ መሕሙድ ለወዴናሁ በርናምጅ ቴራብ አውመ ለወዴናሃ መቃበለት እትላ ታመት ህሌት። ለመጽእ ሀላ አውካድ ብዕድ ጽባጥ እቡ ንምጸኩም ቱ። አስኩ ደሐን ወሰላመት ሐደግነ ዲብኩም።